ହାଏ, ହ୍ୟାଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ସକାଲୁ ସକାଲୁ ଆମ ବାବୁ ବରା ଖାଉଛେ ଆନିକରି। ଦେଖ, ଟାଏ ଟାଏ କରୁଛେ ନା ବେଟା? ଟାଏ ଟାଏ କରିଦେ ବେଟା, ହଁ, ଟାଏ ଟାଏ। ସକାଲୁ ସକାଲୁ ଗୁଡ୍ ମର୍ଣ୍ଣିଂ ବୋଲେ। ଗୁଡ୍ ମର୍ଣ୍ଣିଂ। ଟାଏ ଟାଏ। ଟାଏ ଟାଏ। ତୋ ମାକେ ବି ଡାକିଦେ ତ ଟିକେ ବେଟା, ଡାକିଦେ। ଡାକିଦେ, ଡାକିଦେ, ଡାକିଦେ। ମା, ମା ବୋଲେ। କାଇ ଯିମା? କାଇ ଯିମା? ଡାକିଦେ, ଇଆଡ଼ୁ ଭିତରୁ ଡାକିଦେ, ଇଆଡ଼ୁ ଡାକିଦେ, ଇଆଡ଼ୁ ଡାକେନ୍। ଡାକେନ୍, ଡାକେନ୍। ଆଛ, ଆଛ ବୋଲେ। ଆଛ, ଆଛ, ମାମା, ଆଛ ବୋଲ। କହ। ଆଚ୍ଛା, ଆଚ୍ଛା, ଗୁଡ୍ ମର୍ଣ୍ଣିଂ କହେମା, ଆଛ, ଆମର୍ ଦୋସ୍ତ ମାନକୁ ବୋଲ। କହ ବେଟା, କହ। ଟା ଟା। ହାଏ, ହ୍ୟାଲୋ ବୋଲେ ନା। କହିଦେ, କହିଦେ। ଏ ବେଟା, କହ। କେତେ ଉତ୍ପାତ ହେଉଥିଲା ଆମ ବାବୁ, ଇଛିନ୍ କେତେ ଆରାମ ସେ ଖାଉଛେ, ଖେଲି ଖେଲି କରି। ଫୁଲ୍ ଆରାମ ସେ ଖାଉଛେ ସେ। ପୁରା ମୋବାଇଲ ଦେଖି ଦେଖି। ଓ ବେଟା, पूरा प्यार से खाना नहीं। तुम्हारी वजह से मेरे पापा को ये हाल हुआ है। ହଁ, ଲାଡ଼ ଟିକେ ହେଇଯା ମାମା ସାଙ୍ଗେ ଫେର୍। ହଁ। निकल जाओ यहाँ से। ଦେ ମାମା, ମାମା। ମାମ ଖାଇଦେ ବେଟା, ସକାଳୁ ସକାଳୁ ଖାଇଦେ। ମାମ, ଖାଇଦେ ବେଟା, ଖାଇଦେ। ପୁଚକି ତ ପିଟବି ପୁରା ଧରିକି। ନାଇଁ ପୁଚକୁ ବେଟା, ଖାଇବୁ। ଏକଲା ଏକଲା। ବାବୁ ଏକଲା ଏକଲା ଦାଣ୍ଡ ଆଡ଼େ ପଳେଇ ଆସିଲାନ। ବାବୁ, ତୁଇ ଏକଲା ଏକଲା ଦାଣ୍ଡ ଆଡ଼େ କାହିଁ ଆସିଲୁ? ଏ ବେଟା, କାହିଁ ଆଇଲୁ ତୁଇ ଇଆଡ଼େ? ଏଇ, ବାବୁ, ବାବୁ, କାହିଁ ଆସିଲୁ ବେଟା? ଆ ଯିମା ଘରକେ। ଆ ଘରକେ ଯିମା। ହଁ, ତୋର ପ୍ୟାଣ୍ଟ ଧର, ପ୍ୟାଣ୍ଟ ଧର। ଏଇ, ଫେର ପକା। ପ୍ୟାଣ୍ଟ ଧର। ଧର, ପ୍ୟାଣ୍ଟ ଧର। ଇ ଧର, ପ୍ୟାଣ୍ଟ ଧର, ମତେ ପିଟୁଛୁ। ଘରୁ ଏକଲା ଏକଲା ପଲେଇ ଆଉଛୁ ଇଆଡ଼କେ ପୁରା। ଯା, ତୋ ମା ସାଙ୍ଗେ ଯା। ଯା, ଡାକିଦେ, ତୋ ମାକେ ଟିକେ ଡାକିଦେ। ଆ, ଆ, ଆ। ଆ, ଘରକେ ଯିମା, ଚଲ୍। ଚଲ୍, ଚଲ୍, ଚଲ୍। ପ୍ୟାଣ୍ଟ ଧର, ପ୍ୟାଣ୍ଟ ଧର, ପ୍ୟାଣ୍ଟ ଧର। ଧର, ଧର, ଧର। ଧର ବେଟା, ଧର ବେଟା, ଧର। ତୁ ଏକଲା ଏକଲା ଆଡ଼େ ପଳେଇ ଆସିଛୁ, ଚଲ୍। ଚଲ୍, ଘରକେ ଚଲ୍। ଚଲ୍, ଘରକେ ଚଲ୍। ଚଲ୍, ଚଲ୍। ଚଲ୍, ଏକଲା ଏକଲା ଆଡ଼େ ପଳେଇ ଆସିଛି। ବାଡ଼ିଟେ କେଡ଼େ ଧରିକି ସବୁ ପିଟୁଛେ ନା ରେ। ଚଲ୍। ଚଲ୍, ଚଲ୍, ଘରକେ ଚଲ୍, ଚଲ୍। ନାଇଁ, ସେ ଘରକେ ଯିବି ନାଇଁ ବୋଲଛି। ଚଲ୍, ଘରକେ ଚଲ୍। ନାଇଁ ଯିବୁ ବେଟା? ଘରକେ ନାଇଁ ଯିବୁ? ଘରକେ ନାଇଁ ଯିବୁ? ଘରକେ ନାଇଁ ଯିବୁ? କାଇଁ ଯିବୁ କହ ତ ମତେ? କାଇଁ ଯିବୁ? କାଇଁ ଯିବୁ? ଘରକେ ନାଇଁ ଯିବୁ? ନାଇଁ ଯିବୁ ବେଟା, ତୁଇ ଘରକେ ନାଇଁ ଯିବୁ? ଯା, ତୁଇ କାହିଁ ଯାଉଛୁ ଦେଖୁଛେଁ ମୁଇଁ, ଯା। ଯା ତୁ ଯା, କାହିଁ ଯାଉଛୁ ଯା। ଏଇନୁ ବାଲି ଖେଲବୁ, ହେଥିର୍ ଲାଗି ନାଇଁ ଯା କହୁଛୁ। ହାଁ? ହବ? ଏଇନୁ ବାଲି ଖେଲବୁ ତୁଇ? ଘରକେ ନାଇଁ ଯାଉ? ହାଁ? ଏଇଟା? ନାଇଁ ଯାଉ? ନାଇଁ ଯାଉ? ଘରକେ ନାଇଁ ଯାଉ? ସକାଲୁ ତ ନାସ୍ତା ଖାଇ ସାରଲୁ, ଏଥନ ଭଟାରେ ଆସିକିରି ବୁଲବୁ। ଏକଲା ଏକଲା ତୁଇ ପଲେଇ ଆସ୍ବାଟା ଫେର୍? ହାଁ? ବାବୁ, ଚାଲ୍ ଘରକେ ଚାଲ୍। ସେ ଯେଡ଼େ ନାଇଁ, ସେଡ଼େ ବାଡ଼ି ଧରିକି ବୁଲୁଛେ। କାହାକେ ପିଟବୁ ରେ? ହାଁ? ଚାଲ୍, ଚାଲ୍, ଘରକେ ଚାଲ୍। ବାବୁ, ପଡ଼ି ମରୁଛେ ଫେର୍। ଚାଲ୍, ଘରକେ ଚାଲ୍। ଗାଡ଼ି ଫାଡ଼ି ଏଠି ଆସ୍ବା, ଚାଲ୍। ଚାଲ୍, ଘରେ ଖେଲବୁ, ଚାଲ୍। ଚାଲ୍, ଘରେ ଖେଲବୁ, ଚାଲ୍। ହାତ ଧରିକି ଚାଲ୍। ଚାଲ୍, ଘରେ ଖେଲବୁ, ଚାଲ୍। ଚାଲ୍, ଘରେ ଖେଲବୁ, ଚାଲ୍। ଫ୍ୟାନ୍ଟା ଧରିକି ଯାଅ। ଚଲ୍। ନାଇଁ ଆସେ ବୋଲୁଥିଲା, ତାହାକେ ମୁଇଁ ବୋହିକିରି ଆନି ଆଇଲି ଘରକେ ଫ୍ୟାନ୍। ସେ ଭଟାକେ ପଲେଇଥିଲା ନ ରେ। ଆମର୍ ବାବୁର ତାର୍ ସାଙ୍ଗ ପଲେଇ ଆଇଛେ ବୋଲେ କେନ୍ତା ଲାଡ଼ ହଉଛେ ତାର୍ ସାଙ୍ଗେ, ପୁରା ହଗ୍ କରାକରି ହେଇଯାଉଛନ୍। ପଢ଼ି ପଛେ ଯାଉଛନ୍, ହଗ୍ କରାକରି ହେଇଯାଉଛନ୍ ଦି ଲୋକ। ଆଉ ବେଟା, ଆର୍ ଟିକେ ହଗ୍ କରିଦେ ଯା। ଏ ଗୁଦିଲ ଭାଇଟା ନାଇଁ ତ। ପଡ଼ିଗଲା ନା। ଏଇ। କେତେ ଖୁସି ସେ ଅଛେ ପୁରା ବାବୁ ଆମର୍। ଗୁଦୁଲ ପଲେଇ ଆଇଛେ, ଗୁଦୁଲ କୋଲେ କୋଲେ ଠିଆ ହଉଛେ। ହେଲେ ଆମ ବେଟା ଯେ ପୁରା ତାକେ ଯାଇକି ହଗ୍ କରୁଛେ। ସେ କିଛି ନାଇଁ ବୁଝି ପାରବା କି ହଗ୍ ବୋଲେ କାଣା ଯେ, ଦେଖ ତ। ସେ ଡରି ଯାଉଛେ ଗୁଦୁଲ ଆମର୍। ଗୁଦୁଲ ଡରି ଯାଉଛେ, ହେଲେ ସେ ହଗ୍ କରୁଛେ ଯାଇକିରି। ଫେର୍ ପଲେଇ ଗଲା ଆଡ଼େ ଖୁସିରେ ତା ମା ନିକେ। ତା ମାକେ। ଭାଇକେ ହଗ୍ ଟେ କରିଦେବୁ, ଭାଇକେ। କୋଲେ କୋଲେ ହେବ, କୋଲେ କୋଲେ। ହେ ତେରିକା। ବାବୁ ଯାଇକିରି ହଗ୍ କରୁଛେ, ସେ କାନ୍ଦୁଛେ ଡରେ।